ອີ່ຫຼີ ແລ້ວກະມີອີກໃດ໋ ບັດນີ້ພວກມະນຸດທຳ ບໍ່ເຊື່ອ ບໍ່ແມ່ນບໍ່ເຊື່ອ ບໍ່ພໍໃຈ ມະນຸດທຳບໍ່ພໍໃຈ ເພາະວ່າງານບ້ານເຮົານະ ເພາະວ່າບ້ານເຮົາຫັ້ນ ຖິ້ມກັນຂະຫຍະນີ້ ຄືເລີກງານມານີ້ ຈັກແມ່ນໃຜໄວ້ ຫຼາຍແຮງຂະຫຍະ. ລົດມໍເຕີໄຊເພິ່ນຈອດງານວັດ ເພິ່ນຈອດແບບຊີ້ບໍ່ເສຍບໍ່? ບໍ່ຫາຍ ບໍ່ຫາຍ. ຄວາມປອດໄພຂອງເພິ່ນນະເບິ່ງ. ໂອ້ ອັນນີ້ຄືຄວາມປອດໄພຂອງປະເທດໄທເນາະ. ມັນບໍ່ໄດ້ມີແຕ່ຄົນໄທເດ້. ສະບາຍດີພີ່ໆ FC ທັງຝັ່ງໄທ ແລະກໍຝັ່ງລາວຈ້າ. ມື້ນີ້ເນາະ ນ້ອງຂວັນກໍຢູ່ທີ່ ສະບາຍດີນ້ອງມິມີ. ສະບາຍດີ ສະຫວັດດີຄ່ະ ສາວຂວັນ FC ສາວຂວັນນຳເດີ. ຂວັນສາວສະຫວັນນະເຂດຈ້າ. ທຳໄມຊອບພູດສາວຂວັນ? ດຽວເຂົາກໍໄປ ດຽວ FC ກໍເຂົ້າໄປກົດແລ້ວກໍໄມ່ເຫັນສາວຂວັນເລີຍ. ນ້ອງຂວັນນະຄະ. ວັນນີ້ນະຄະທຸກຄົນ ເຮົາກໍຈະໄປເດີນດູນະ. ນ້ອງຂວັນສາວສະຫວັນນະເຂດ. ສະບາຍດີ ສະຫວັດດີຄ່ະ. ສອງຄົນນີ້ຄູ່ຫູເນາະ. ສະບາຍດີ ສະຫວັດດີ FC ໄອຈີແດງນຳເດີຈ້າ. ນ້ອງມິມີມາທ່ຽວງານ ເຄີຍເດີນໄປທາງນັ້ນແລ້ວບໍ່? ເຄີຍໄປແລ້ວຮອບໜຶ່ງ. ອໍ ໄປແລ້ວຮອບໜຶ່ງ ເປັນຈັ່ງໃດນ້ອງ? ເປັນຈັ່ງໃດ? ແຕ່ວ່າອັນນີ້ຂະຫຍະບໍ່ມີຈັກຊິ້ນ ເພາະຄົນຫຼາຍໆ ແຕ່ວ່າບໍ່ມີຂະຫຍະ. ເຄີຍໄປແລ້ວນ້ອງມິມີແປກໃຈ. ແມ່ນ ແປກ ຄືງານແຖວບ້ານເຮົາ. ແມ່ນໆ ຖ້າງານແຖວບ້ານເຮົານີ້ກໍຄົນຫຼາຍ ຄົນລາວ ຂະຫຍະກໍຫຼາຍ. ຈັ່ງຝຣັ່ງຕ່າງຊາດ ຄົນ ໂອ້ ແບບສົມກັບນ້ອງມິມີແປກຢູ່ນະຄັບ ເພາະວ່າວັນກ່ອນພີ່ກໍສະເໜີຄລິບໄປນະຄັບ ພີ່ກໍສະເໜີຄລິບໄປແລ້ວວ່າ ປະເທດໄທງານແຕ່ລະງານບໍ່ມີຂະຫຍະ. ແມ່ນ. ນ້ອງມິມີມາເຫັນແບບນີ້ແລ້ວຢາກເຮັດແນວໃດເນາະ? ຢາກອັນໃຫ້ທາງບ້ານເຮົາໄດ້ເບິ່ງໄດ້ເຫັນເນາະ ເອົາໄປອັນ ເອົາໄປ ໄປນຳໃຊ້ ນຳໃຊ້ ແລ້ວກໍເອົາໄປເປັນແບບຢ່າງ. ເພື່ອວ່າຊິອັນທາງບ້ານເຮົາຈັ່ງຊິໄດ້ສະອາດຄືທາງປະເທດໄທເນາະ. ດຽວໆ ນ້ອງມິມີຊິເວົ້າມານີ້ ອວຍປະເທດໄທບໍ່ຈັກ. ບໍ່ແມ່ນວ່າອວຍປະເທດໄທຈັກ ນ້ອງມິມີ. ອວຍ ດຽວທົວລົງເດ້. ຂະຫຍະ ບໍ່ມີອີ່ຫຼີບໍ່? ແມ່ນ. ໄປ ດຽວໄປເບິ່ງກັນວ່າມີຫຼືບໍ່ມີທຸກຄົນ. ມີບໍ່? ນ້ອງຂວັນກະຍັງແບບວ່າແປກໃຈຄືກັນວ່າຄົນຫຼາຍ ແຕ່ວ່າຂະຫຍະບໍ່ມີ. ແລ້ວວ່າບໍ່ມີນະຄັບ ວັນກ່ອນກໍມາ ແຕ່ວ່າວັນນີ້ນ້ອງມິມີ ອໍ ນ້ອງຂວັນກໍເພິ່ງຊິມາເຫັນເນາະ ແບບວ່າຖ້າເປັນງານບ້ານ ງານແຖວບ້ານເຮົານີ້ ຂະຫຍະນີ້ຄືຊິຫຼາຍ. ບໍ່ມີຂະຫຍະເລີຍ. ທີ່ສະເໜີຄລິບນີ້ໄປກໍມີຄົນລາວຄົນໜຶ່ງເນາະ ເຂົ້າມາຄອມເມັນບອກວ່າ ຖ້າບ້ານເຮົາເຮັດໄດ້ກໍຄືຊິດີ ບ້ານເຮົາເປັນປ່າອີ່ຫຼີ ແລ້ວກໍມີອີກໃດ໋ ບັດນີ້ພວກມະນຸດທຳ ບໍ່ເຊື່ອ ບໍ່ແມ່ນບໍ່ເຊື່ອ ບໍ່ພໍໃຈ. ມະນຸດທຳບໍ່ພໍໃຈ ບໍ່ຢາກໄດ້ໃຫ້ເປັນແບບຢ່າງ. ກໍມີມາຄອມເມັນຕໍ່ວ່າບໍ່ພຽງແບບຫຼາຍແນວດ່າພ້ອມ ໃຫ້ຢູ່ໄທຈັ່ງນັ້ນຈັ່ງຊີ້ ຢູ່ໄທເລີຍ ບໍ່ຕ້ອງມາລາວ ໃຫ້ຢູ່ໄທ ບໍ່ໃຫ້ເມືອລາວເລີຍ. ທັງທີ່ວ່າແບບຢ່າງທີ່ດີ ເຮົາກໍຄວນເອົາໄປນຳໃຊ້ນະ. ແມ່ນ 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 ຖ້າເວົ້າແບບຊັ້ນມັນກໍບໍ່ຖືກໄດ໋ອ້າຍ. ແມ່ນ ຖ້າເວົ້າແບບຊັ້ນມັນກໍບໍ່ຖືກນະ ທີ່ວ່າໃຫ້ຢູ່ປະເທດໄທເລີຍນະ ຄືແບບວ່າເຮົາເຫັນປະເທດເພິ່ນເນາະ ແບບວ່າມີຄວາມແບບວ່າສະອາດ ແລ້ວກະ ເປັນລະບຽບ. ແມ່ນ ເປັນລະບຽບ ງານຫຍັງກໍຕາມ ເປັນແບບຢ່າງເນາະ. ງານຫຍັງກໍຕາມເນາະ. ເພາະວ່າງານບ້ານເຮົານະ ເພາະວ່າບ້ານເຮົາຫັ້ນ ຖິ້ມກັນຂະຫຍະນີ້ ຄືເລີກງານມານີ້ ຈັກແມ່ນໃຜໄວ້ ຫຼາຍແຮງຂະຫຍະ. ລົດມໍເຕີໄຊເພິ່ນຈອດງານວັດ ເພິ່ນຈອດແບບຊີ້ບໍ່ເສຍບໍ່? ບໍ່ຫາຍ ບໍ່ຫາຍ. ຄວາມປອດໄພຂອງເພິ່ນນະເບິ່ງ. ໂອ້ ອັນນີ້ຄືຄວາມປອດໄພຂອງປະເທດໄທເນາະ. ມັນບໍ່ໄດ້ມີແຕ່ຄົນໄທໄດ້ມາທ່ຽວງານນີ້ເນາະ ແຮງງານກໍຫຼາຍ ຕ່າງ ແຮງງານກໍ ແຕ່ງຕ່າງຊາດກໍມີຫຼາຍ. ເພິ່ນມາຢູ່ເມືອງໄທແລ້ວ ເພິ່ນຈະມີຈິດສຳນຶກເນາະ. ແມ່ນ ມີຈິດສຳນຶກ ແລ້ວກະ ຈິງໆນະ ທີ່ແຫຼງຢູ່ວ່ານ້ອງປັນນ້ອງມີອາດຈະ ແມ່ນ ແມ່ນ ເຄີຍ ເຄີຍ ມາຢູ່ເມືອງໄທແລ້ວ ເຮົາເຫັນແບບຢ່າງດີແບບນີ້ແຫຼະ ແບບຢາກໄປນຳໃຊ້ເນາະ. ແມ່ນ ຢາກໄປນຳໃຊ້. ແຕ່ບໍ່ມີຂະຫຍະ. ຢາກໄປນຳໃຊ້ ຄົນມາເປັນໝື່ນເນາະ ວັນນີ້ ຄົນມາຫຼາຍອີ່ຫຼີ. ເຫັນຢູ່ບໍ່ ຢູ່ບ້ານເຮົາເນາະ ຢູ່ບ້ານເຮົານະເນາະ. ນີ້ກໍຄືບໍ່ມີຂະຫຍະເລີຍ. ອັນນີ້ເພິ່ນຊິເຮັດເປັນລະບຽບເນາະ. ໃຫ້ບ້ານເຮົາເອົາເປັນແບບຢ່າງ. ຄົນຂາຍຂອງກໍຫຼາຍ. ເພິ່ນຊິມີຖັງຂະຫຍະທຸກຈຸດເລີຍເນາະ. ເພິ່ນມີຖັງຂະຫຍະ. ດຽວນ້ອງຂວັນ ຕ້ອງມີ ກໍມີ FC ຄອມເມັນມາວ່າ ຖ້າກິນຂອງອີ່ຫຍັງແລ້ວ ເພິ່ນຈະບໍ່ຖິ້ມເດ້ ຖ້າບໍ່ເຫັນຖັງຂະຫຍະ ເພິ່ນຊິຖືໄປ ຖ້າບໍ່ເຫັນຖັງຂະຫຍະເລີຍ ກໍຄືຖືກັບບ້ານເລີຍ. ອໍ ບ້ານເຮົານີ້ຖິ້ມໄດ້ ບ້ານເຮົານີ້ວ່າກິນແລ້ວ ຖິ້ມບໍ່ໄດ້. ຕາມພື້ນຕາມ ເບິ່ງພື້ນເນາະ ສະອາດເນາະ. ສະອາດ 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 ຍອມຮັບເລີຍວ່າດີເລີຍ. ເພິ່ນຈະມີເທດສະກິດນະຄັບ ນີ້ຂະຫຍະ ຖັງຂະຫຍະ ອັນນີ້ຄືມີທຸກຈຸດຢູ່ນີ້ເນາະທຸກຄົນ. ໂອ້ ໄປທາງໃດບາດນີ້? ເຫັນຫຍັງບໍ່ຂ້າງຫຼັງນັ້ນ? ລົດ ລົດ ລົດເກັບຂະຫຍະ ລົດເກັບຂະຫຍະບໍ? ລົດຈັ່ງໃດຢູ່ໃນນ້ຳ? ເຮືອ ເຮືອ ເວົ້າຜິດ ເຮືອ ເອີ ນ້ອງມີມີກໍເວົ້າ ເຮືອ ເຮືອ ນ້ອງຂວັນກໍເວົ້າຕາມ. ເຮືອເກັບຂະຫຍະ. ດຽວ ນ້ອງມີມີເຄີຍນັ່ງເຮືອແມ່ນ້ຳເຈົ້າພະຍາ ເຄີຍເຫັນຜັກຕົບຊະວາ ຫຼືວ່າຂະຫຍະຕາມໜ້ານ້ຳບໍ່? ບໍ່ເຄີຍເຫັນ. ນີ້ແຫຼະນ້ອງມີມີ ບໍ່ເຄີຍເຫັນ ແລ້ວກໍບໍ່ເຄີຍເປັນແບບຊີ້ເນາະ. ຄັນໃຫຍ່ເນາະ ຂະໜາດໃນນ້ຳ. ແມ່ນ ຄືໃຫຍ່ແທ້ອັນນີ້. ພ້ອມທຸກຢ່າງ ປະເທດໄທເນາະ ມີທັງເຮືອ ບໍ່ໃນເຮືອເກັບຂະຫຍະກໍຢູ່ໃນແຄມນ້ຳກໍມີ. ຫວ່າງທີ່ລອຍກະທົງນີ້ກໍຄືເຂົາເຈົ້າກໍເຮັດແລ້ວໝົດເລີຍແມ່ນບໍ່? ເພິ່ນລອຍກະທົງນີ້ເພິ່ນໃຊ້ລົດນີ້ເກັບ. ອໍ ນີ້ແຫຼະ ສຸດຍອດ ສຸດຍອດ ແນວທັນສະໄໝເນາະ. ບົນບົກກໍມີຖັງຂະຫຍະ ບົນນ້ຳກໍມີຖັງຂະຫຍະເນາະທຸກຄົນເນາະ. ພື້ນນີ້ກໍສະອາດນະທຸກຄົນ ນັ່ງເບິ່ງ ເບິ່ງແດ່ ທຸກຄົນຄືນັ່ງໄດ້ເລີຍ. ຄົນທີ່ຢູ່ໃນຖ້ຳຫັ້ນແຫຼະທີ່ບໍ່ຮູ້ອີ່ຫຍັງ. ແມ່ນ ມີແຕ່ວ່າ ແມ່ນ ຢາກໃຫ້ແບບວ່າເອົາໄປນຳໃຊ້ຢູ່ບ້ານເຮົາ ຢາກໃຫ້ຄືບ້ານເຮົາ ບ້ານເພິ່ນ ບ້ານເພິ່ນເມືອງໄທ. ແມ່ນ ແມ່ນ ຄືບ້ານເຮົານີ້ ໂອ້ ເກັບເງິນເດ້ນ້ອງຂວັນ. ຮະ? ເກັບເງິນເດ້ ບ້ານເຮົານີ້. ໂອ້ ເກັບເງິນເດ້ນີ້. ຖ້າຢູ່ບ້ານເຮົາຫັ້ນ ຟຣີເດ້ນ້ອງ. ເກັບເງິນອັນເທົ່າໃດ? ເສຍຄ່າຈອດ 20 ພັນ ຫຼື 10 ພັນ. ຈອດເສຍຄ່າ 10 ພັນເນາະ. ເອີ ເສຍຄ່າຈອດ ເສຍຄ່າຈອດນີ້ກໍຍັງບໍ່ໝັ້ນໃຈແລ້ວ. ແມ່ນ ແຕ່ເສຍຊື່ໆ ແຕ່ເສຍລົດນີ້ນະ ຫາຍ. ເອີ ຫາຍ ລົດຈະຫາຍ. ວັນເກີດໄປບຸນບັ້ງໄຟ ລົດຫາຍ. ແມ່ນ ລົດຫາຍ. ເຖິງຊິວ່າອັນ ຢ່າວ່າແຕ່ໄປບຸນບັ້ງໄຟ ຈອດຕະຫຼັງເຮືອນກໍຫາຍບໍ? ເອີ ຈອດຕະຫຼັງເຮືອນກໍຫາຍ. ອັນເສຍຄ່າລົດກໍຍັງຫາຍ ເນາະ. ໄປຈອດເລີຍ ລະບຽບເນາະ. ປ້າ ໃຫ້ກົວຫາຍ ມີແຕ່ ຄວາມລະບຽບ ຕາສະອອນເນາະ. ຈອດລົດນີ້ ຄັນນີ້ແຮງງາມນີ້. ຂະຫຍະກໍບໍ່ມີ. ແມ່ນ ເຂົາເຈົ້ານັ່ງກັນເຕັມເລີຍ. ແລ້ວອີກຢ່າງນະ ອີກຢ່າງນະ ງານປະເພນີບ້ານເຂົາເຈົ້ານີ້ຄືບໍ່ມີແບບວ່າດູດບຸຫຼີ່ ດູດບຸຫຼີ່ ກິນເຫຼົ້າກິນເບຍ ບໍ່ມີນະ. ບ້ານເຮົາຄືວ່າເນາະ ເຈົ້າ. ຖ້າບ້ານເຮົານີ້ບໍ່ໄດ້ເຫຼືອນະອ້າຍ ບ້ານເຮົານີ້ບໍ່ໄດ້ເຫຼືອ ນັ່ງດູດບຸຫຼີ່ກັນນີ້ ຫຼືວ່າກິນເຫຼົ້າກິນເບຍກັນນີ້ໄດ້ຟິວເລີຍ. ເຮົາກໍເດີນມາໄກເຕີບເລີຍເນາະ ນ້ອງ ວິວ. ແມ່ນໆ ໄກເຕີບ. ເຫັນທັງລົດທີ່ເຮືອເນາະ. ເອີ ເຮືອ ເອີ ເຮືອທຳຄວາມສະອາດ ແມ່ນ້ຳກໍສະອາດ ໜ້າທ່ຽວນະຄັບ. ແມ່ນ ສະຖານທີ່ຄືນນະ ຫຼາຍສັນຊາດນະຄັບ. ແມ່ນ ທີ່ມານັ່ງກິນ ເພິ່ນກໍເກັບ ກິນແລ້ວກໍລີບເກັບເລີຍ. ຄົນໄທເພິ່ນອັນ ເພິ່ນມີຈິດສຳນຶກ ເພິ່ນມີຈິດສຳນຶກຕັ້ງແຕ່ນ້ອຍໆເນາະ ຕັ້ງແຕ່ນ້ອຍໆ ເພິ່ນມີຈິດສຳນຶກ ແລະ ບາດນີ້ທີ່ນີ້ ແຕ່ບ້ານເຮົາ ຊາວຕ່າງຊາດມາ ແມ່ນ ຊາວຕ່າງຊາດມາເພິ່ນກໍເອົາເປັນແບບຢ່າງ. ເອົາເປັນແບບຢ່າງຂອງເມືອງໄທ. ແບບຢ່າງທີ່ດີໃຜກໍຢາກໄດ້. ແມ່ນ ແບບຢ່າງທີ່ດີໃຜກໍຢາກນຳໄປໃຊ້. ນີ້ເຫັນບໍ່ ນີ້ເພິ່ນກິນແລ້ວເພິ່ນເອົາໄປຖິ້ມນີ້ ຄືເພິ່ນບໍ່ຖິ້ມຊະຊາຍນະ. ໂອເຄຄັບ ພີ່ໆ ເອັຟຊີ ນ້ອງມີມີ ຮັບຊົມຢູ່ຄວາມເປັນລະບຽບວິໄນຂອງເມືອງໄທເນາະ. ແມ່ນ ແມ່ນ. ໂອເຄນະທຸກຄົນ ກະໄດ້ເຫັນ. ເຈີກັນໃໝ່ຄລິບໜ້ານະຄັບພີ່ໆ ຢ່າລືມໄປໃຫ້ກຳລັງໃຈນະຄັບ ຊ່ອງ ນ້ອງມີສາວລາວນະຄະທຸກຄົນ ແລ້ວກໍຊ່ອງ ຂວັນຊາວສະຫວັນນະເຂດຄ່ະ. ຄັບ ກໍມີພີ່ໆ ເອັຟຊີ ຫຼາຍຄົນຖາມຫານ້ອງມີມີ ນ້ອງຂວັນນະຄັບ ບໍ່ລົງກໍຖາມຫາ. ໂສດຄ່ະ. ໂອເຄ ສະຫວັດດີນະຄະ. ສະຫວັດດີຄັບ. ສະຫວັດດີຄ່ະ ສະບາຍດີ ສະບາຍດີ ສະຫວັດດີຄັບ. ສະບາຍດີ ສະຫວັດດີຄ່ະ.